ཏེ་ང་ཏང་དེ་རིང་ཨི་ལེ་བ་ཟར་རི་ཀ་ནེ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་ང་ཏང་ཞུ་བ་ཕུལ་ཨིན་ལེ། ཟླ་གཅིག་གི་ནང་ང་ང་ཏང་ཡུ་རུ་མ་ལེབ་ན་ཏེ་ནེ་ང་ཏང་ཟླ་གཅིག་གི་ནང་ང་ཏེ་ནེ་ང་ཏང་བ་ཟར་གང་མི་བིང་སྟེ་ཏེ་ནེ་ང་ཏང་ཅ་ཧེ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་གེ་རའོ་བཏང་གོས་ཨིན། ཅ་ཧེ་ཁོང་ང་ཏང་ལས་མི་ཅོ་ཧག་ཉན་ཨིན། ཀ་ཟུག་ཉེ་ཞ་ར་སློབ་ཕྲུག་ཚང་མ་དེ་རིང་ཚར་གཉིས་སློབ་གྲྭ་ཁང་ཧོས་ཀ་ནེ་ལས་བྱེད་པ་གུན་ནང་ཁུལ་ཆ་མ་ཅུག་པ་ཡོད། ཡུ་ཊི་ཨེཌ་མི་ནི་སི་ཊྲེ་ཤན་ཚང་མ་ང་ཏང་སྐར་ཏེ་བོར་ཨིན་ང་ཏང་། ཟླ་གཅིག་གི་ནང་ཁུལ་ཉེ་ཞ་རང་ཚང་མས་ཡུ་མ་ཅོ་ན། ང་ཏང་ཚར་གཉིས་སློབ་གྲྭའི་ནང་ང་ང་ཏང་ཨེ་ཕི་ལི་ཡེ་ཊེཌ་དགོན་པ་སྐུལ་52ཤིག་ཡོད་ཀ་ང་ཏང་། སིརཕ་ང་ཏང་ལ་དྭགས་ཤིག་པོའི་ནང་མན་པ་ང་ཏང་ཇམ་མུ་ཀ་ཤི་མིར་ཡང་ཁག་ཅིག་ནང་ཡོད་ཀ། ཧི་མ་ཅལ་ལི་ཁག་ཅིག་ཡང་ཡོད་ཀ། ཏེ་སློབ་གྲྭ་ཁང་ཚང་མ་བིལ་ཀུལ་མེད་ཁན་ཅོས། མེད་ཁན་ཅོ་གོས་ཨིན་བན་ཅོ་གོས་ཨིན་ཟེར་ཏེ་ཁོང་ཨོར་ཌར་ཕིངས་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནེ་ལེ། ཏེ་ནང་ཉམ་པོ་ཉམ་པོ། ཏེ་ནང་ཉམ་པོ་ཉམ་པོ་ཏེ་སློབ་གྲྭ་ཁང་ངི་ནང་སིལ་ཁན་གུན་ནི་ལིསྚ་ཏོང་ཟེར་ཟེར། ཧབ་ཏ་གཅིག་ཉི་མ་10འི་ནང་ཁྱོད་ཀྱི་ལིསྚ་བཏང་གོས་ཨིན། ཏེ་ཕྲུ་གུ་ཚང་མ་ཚར་གཉིས་སློབ་གྲྭ་ཁང་ནེ་ཕིངས་ཏེ་གོར་མེན་ནང་ཡ་སྒེར་རི་ཡང་སྐུལ་གུན་ནང་བཏང་ཟེར་ཏེ། ཨི་བེ་ཀ་ཉེ་ཞ་རང་ཚང་མ་ཁྱེར་གོས་ཅི་ནི་ཡ་དྲག་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནེ། ཚར་གཉིས་སློབ་གྲྭའི་སློབ་ཕྲུག་བདེ་དོན་ཚོགས་པའི་ཏེ་ནེ་ཞུ་བའི་ཀ་གྲ་སྒྲིག་ག་དེ་རིང་ཨི་ཁྲོམ་ཚོགས་པའི་ནང་ཐུགས་ས་ཕེབས་ཁན་ནི་གཙོ་བོ་ཏེ་ནེ་ལ་དྭགས་དགོན་པ་ཚོགས་པའི་ཚོགས་གཙོ་དགེ་བཤེས་བཤད་སྒྲུབ་བྱམས་པ་དབུ་མཛད་དེ་འཕགས་པའི་དགེ་འདུན་ནང་བཙུན་མ་ལྷན་རྒྱས། ཨན་ཇུ་མན་མོ་ཨིན་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་སྐུ་མདུན། ཏེ་དེ་རིང་ཚོགས་པའི་ནང་ཐུགས་ས་ལ་ང་ཏང་ཧྲི་དེ་སྣ་ཚོགས་སི་དབུ་སྐྱོང་གུན་ནི་ཀ་ཕེབས་ཏེ་དུག། སྤྱི་འཐུས་གུན་ཕེབས་ཏེ་དུག། ཏེ་སྣ་ཚོགས་ལ་ཏེ་ནེ་ང་ཏང་ལ་དྭགས་སི་ནང་ཙམ་ཞིག་ང་ཏང་སློབ་ཕྲུག་གུན་ནི་ཚོགས་པ་ཡོད། ཁོང་གུན་ནི་འཐུས་མི་ཉམ་པོ་ཉམ་པོ་ཏེ་ནེ་སློབ་ཕྲུག་བདེ་དོན་ཚོགས་པའི་ཞུ་བའི་ཀ་ལ་དྭགས་དགོན་ཚོགས་ནང་ནང་ཚོགས་སི་ཕྱོགས་སྐྱོར་ཅོས་ཏེ་ཉེ་ཐུབ་པའི་ཡུལ་ཚང་མ་ནེ་ང་ཏང་ཡུལ་ལི་འགོ་ཁྲིད་འགོ་པ་མེམ་བར་འཐུས་མི་ཏེ་ནེ་ཏེ་སྣ་ཚོགས་ལ་དགོན་པ་ཚང་མའི་ཏེ་ནེ་འཐུས་མི་ཡང་ཏེ་ནེ་ཨི་ཀ་ཕེབས་ཏེ་ནོག། ཚང་མ་ལ་ངས་སྙིང་ནེ་བཀྲ་ཤིས་བདེ་ལེགས་ཞུ་ཨིན། བདེན་པ་ཏེ་ནེ་དེ་རིང་ངི་དོན་རྩ་བོ་སིརཕ་ང་ཏང་ཚར་གཉིས་སློབ་གྲྭའི་སློབ་ཕྲུག་གུན་ནི་དོན་རྩ་ཞིག་མན། ཨི་བོ་ང་ཏང་ལ་དྭགས་སྒང་པའི་དོན་རྩ་ཨིན། དེ་རིང་ཁོང་ངི་ཙམ་ཞིག་འོ་བརྒྱལ་བར་དོ་ནང་སྟེ་ཕྲུ་གུ་ཉི་མ་23ནེ་ཕར་ལ་ང་ཏང་ཚར་གཉིས་སློབ་གྲྭའི་ལྟ་བའི་ཀ་ཁོང་དྷར་ན་བཞུགས་ཏེ་ཡོད་ཀྱག། ཁོང་རང་གུན་ནི་ད་དཀའ་ངལ་ཡོད་ཀྱག་ང་ཏང་། ཨིན་ནའང་ཁོང་རང་འདོད་དོན་གཅིག་པོ་མན་པ་ལ། ང་ཏང་ལ་དྭགས་སྒང་པའི་མ་འོངས་པའི་ཏེ་ནེ་ང་ཏང་འདོད་དོན་ཆེན་མོ་ཞིག་སྐྱོབ་པ་ལ་སྲུང་བ་ལ་ཏེ་བོ་སྒྲུབ་ཅེས་སི་ཕིའ་ཁོང་བིང་སྟེ་ཨིན། ཏེ་ཕིའ་ང་ཏང་ཚང་མའི་འོས་པ་ཡོད། ཨི་ཁོང་ལ་ཕྱོགས་སྐྱོར་ཅོ་གོས་ཤེས། ང་བདེན་པ་དེ་རིང་ཁོ་ཙ་པིག་སེར་ཀ་ཡོང་བ་རག། ཙམ་ཞིག་ང་ཏང་ཕྱོགས་སྐྱོར་ང་ཏང་ངོན་གོས་ཤེས་པིན་ཏེ་ངོན་མ་ཐུབ། ཨིན་ནའང་ངའི་རེ་བ་ཨིན། ཨི་བོ་དེ་རིང་ང་ཏང་དང་པོ་ཨིན་ང་ཏང་། ང་རེ་བ་རག། ཙམ་ཞིག་ང་ཏང་གཞུང་ངི་གཞུང་ཚིར་པ་གུན་ཡོད། ཅ་ཧེ་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནེ་ང་ཏང་ལས་བྱེད་པ་གུན་ཨིན་ཨེལ་ཇི་འགོ་མཛད་དེ། ཙམ་ཞིག་ང་ཏང་རང་སྐྱོང་ཚོགས་པའི་ཏེ་ནེ་ང་ཏང་སྡེ་དཔོན་བརྒྱུད་དེ་ང་ཏང་སྤྱི་འཐུས་ཚང་མ་ཡོད། ཡ་ང་ཏང་གཞུང་ཚིར་གྲ་སྒྲིག་པའི་ཌི་སི་དབུ་མཛད་དེ་ང་ཏང་ཙམ་ཞིག་ལས་བྱེད་པ་གུན་ཡོད། ཁོང་ཚང་མ་གཉིད་ཚར་ཨིན་འགྲོ་དེ་རིང་ཨི་ཀ། ངས་སྤང་པུ་རད་གལ་ཏེ་ཉེ་ཞ་རང་ངི་ཏེ་ནེ་ཨི་དོན་རྩ་གུན་སློབ་ཕྲུག་གུན་ནི་ཕྱོགས་སྐྱོར་རེ་ཨི་ཁོང་ངི་དཀའ་ངལ་ཡོད་ཁན་ནི་ཨི་དོན་རྩ་ཨི་བོ་ད་དེ་རིང་ང་ཏང་མང་ཆེ་ཏེ་ནེ་ཚར་གཉིས་སློབ་གྲྭའི་དོན་རྩ་བོ་ང་ཏང་ཁུར་ཏེ་ནོག། ང་ཏང་ཚང་མ་ཐུགས་རྒྱུས་ཡོད་ཨི་བོ། ཨི་བོ་མན་པ་ལ། ལ་དྭགས་ལ་ཡུ་ཊི་ཚད་ཐོབ་སྟེ་སྟིང་ནེ། ཏེ་ནང་ནེ་ང་ཏང་གཞོན་ནུ་སློབ་ཕྲུག་གུན་ལ་མ་ཧྲན་ཏེ་དཀའ་ངལ་བར་དོ་མང་པོ་ཡོད། ཀ་བོ་ཡུ་ཊི་གྱུར་པ་ནེ་ཕར་ལ་མ་མགྱོགས་པ་ནང་མགྱོགས་པ་ང་ཏང་སེལ་གོས་ཤེས་ཡོད་པིན་ང་ཏང་། དེ་རིང་ཚུགས་པ་ཏེ་གུན་སེལ་མ་ཐུབ་པ་ཡོད། དག་ས་ང་ཏང་ཀ་ཟུག་ང་ཏང་སྔུན་ལ་ཁོང་གསུང་བཤད་སལ་ཁན་གུན་ནེ་མོལ་ལ་མཛད། བདེན་པ་ཏེ་ནེ་ང་ཏང་ད་ཨི་སང་མང་ང་ང་ཏང་སྲུང་གོས་ཤེས་མེད་ཀྱག། དུས་འགོར་གོས་ཤེས་མེད་ཀྱག། ང་ཏང་ཚང་མའི་རེ་བ་ཅན། ཨི་གཞུང་ཚིར་གྲ་སྒྲིག་པ་གུན་ལ་གཉིད་ཚད་དེ། ཨི་གུན་སེལ་ཅེས་སི་ནང་ང་པུ་ར་རོགས་ཅོས་ཏེ་ཁོང་ཨི་མགྱོགས་པ་སེལ་ཅེས་སི་ང་ཏང་ཐབས་ཅོ་ཨིན། མ་ཅོ་ན་ཐག་ཆོད་དེ་ཏེ་ནེ་ལ་དྭགས་སྒང་པོ་ང་ཏང་སྐུལ་ཏེ་ང་ཏང་ཏེ་ནེ་ཨི་དོན་རྩ་གུན་སྒྲུབ་ཅེས་སི་ཕིའ་ང་ཏང་འབད་བརྩོན་ཅོ་ཨིན་ང་ཏང་། བདེན་པ་ང་ཁོང་ཁྲོ་ཏེ་བོའི་ཕིའ་ཡོང་བ་རག། ང་ཏང་ཚང་མས་མ་རེ་བ་ཆེན་མོ་ཡོད་པིན་ཡུ་ཊི་གྲུབ་སྟེ་སྟིང་ནེ། མདང་ཚུགས་པ་ང་ཏང་ཅི་དཀའ་ངལ་བར་དོ་ཞིག་ཡོད་ནང་། ཙམ་རིག་ང་ཏང་ཡ་པེ་ཤད་ནང་ཙམ་ཞིག་ང་ཏང་ཀ་དཀའ་ངལ་བྱུང་བ་ནང་། ང་ཏང་ཇམ་མུ་ཀ་ཤི་མིར་རི་གཞུང་ང་ང་ཏང་ཉད་ཀ་ལ་ང་ཏང་། ཏེ་བོ་ནང་ང་ཏང་ལོ་70་ནེ་ཕར་ལ། ཏེ་ཏུས་སེ་ང་ཏང་ཧྲི་ཆོས་སེ་དབུ་སྐྱོང་ཚང་མས་མ་སང་ཐུགས་བསམ་རྒྱ་ཆེན་མོའི་ཐོག་ནེ་སལ་ཏེ་ང་ཏང་ལ་དྭགས་སེ་ངོ་རྟགས་པོ་ང་ཏང་ལ་དྭགས་མ་ནེ་སོ་སོ་ཞིག་ཡིན་ཁན་བོ། ལ་དྭགས་པོ་ཁ་ཆུལ་ནང་ཉམ་པོ་དུག་སྟེ་མི་གྲངས་ཉུང་ངུན་ཞིག་སོང་པ་སང་ཅི་ས་ཐོག་ནེ་ང་ཏང་ཡ་པེ་ཤ་ཆེ་ནོག། ང་ཏང་འོས་པའི་ཐོབ་ཐང་གུན་ང་ཏང་ཐོབ་ཆེ་མ་ནོག་ཟེར་ཏེ་ང་ཏང་ཁ་ཆུལ་ནེ་བེད་དེ་ང་ཏང་གཞུང་སྲིད་སོ་སོ་ཞིག་ང་ཏང་འོས་ཡིན་ཟེར་ཁན་ནི་ང་ཏང་འགྲོ་དོན་པོ་ང་ཏང་ཆོས་ཡིན་ཡོངས་ཀ། དང་བདེན་པ་ཏེ་ནེ་ང་ཏང་ཡུ་ཊི་ཐོབ་ཟ་ནེ་ང་ཏང་ཚང་མས་ཨིན་ན་ནང་སེ་ཀ་མ་ཐད་པོ་ངོན་ཅུགས་པིན་ང་ཏང་། རྩེས་བཏང་སྤིན་ང་ཏང་ཚང་མས་ཐད་པོ་ངོན་ཅུགས་པིན་ང་ཏང་། ཅི་ཡ་ཟེར་ན་ང་ཏང་ཏེ་རེ་བ་ཡོད་པིན། ཡུ་ཊི་གྲུབ་སྟེ་སྟིང་ནེ་ང་ཏང་ལ་དྭགས་སི་དོན་རྩ་གུན་ང་ཏང་རང་ངི་དགོས་འདུན་ལ། གཞུང་སྲིད་གྲ་སྒྲིག་པ་ཡུ་ཊི་གཞུང་སྲིད་གྲ་སྒྲིག་པ་ཚུགས་ཅེས་སི་ནོག། ཏེ་ཡུ་ཊི་བརྒྱུད་དེ་ཏེ་ནེ་ང་ཏང་ཚང་མས་ཅི་དཀའ་ངལ་བར་དོ་ཞིག་དེ་རིང་ཚུགས་པ་ང་ཏང་དོན་རྩ་གུན་ཡོད་པིན། ཏེ་གུན་ཐག་ཆད་ཅེས་ཏེ་བོ་ཀ་ཐག་ཆད་བཏང་ཅེས་སི་ཅི་ཚང་མ་དབང་ཆ་གུན་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་ཐོབ་སྟེ་མ་མགྱོགས་པ་ལ་མགྱོགས་པ་སེལ་ཉན་ཅེས་སི་ནོག་ཟེར་ཁན་བོ་ང་ཏང་ཚང་མས་རེ་བ་ཅོས་པིན། བདེན་པ་དེ་རིང་ང་སྐྱོ་མོ་ཚོར་ར་རག། ལོ་གཉིས་སོང་། ད་ཨིན་ན་ནང་སེ་ཀ་ཀ་རུ་ང་ཏང་ཡུ་ཊི་ཐོབ་སྟེ་ང་ཏང་དགའ་མོ་ཐད་པོ་ངོན་ཅུགས་པིན། དེ་རིང་ཨི་ཡུ་ཊི་ཨེཌ་མི་ནིས་ཊྲེ་ཤན་བེ་ཙམ་ཞིག་ང་ཏང་ལ་དྭགས་ལ་ཁོང་ངི་གཞུང་ཚུགས་པ་ནེ་ཕར་ལ། དེ་རིང་ང་ཏང་ལ་དྭགས་སི་དོན་རྩ་གུན་སེལ་ཅེས་སི་ནང་ཁོང་ངི་རོགས་ཡོང་དགོས་ཤེས་པིན། ཁོང་ངི་དབང་ཆ་བོ་བཀོལ་དགོས་ཤེས་ཡོད་པིན། ཏེ་བོ་མ་བཀོལ་ལ་དེ་རིང་ང་ཏང་ཚང་མ་དེ་རིང་ཨི་ཡུ་ཊི་ཀ་ཡང་དྲི་བ་ལངས་ཤེས་སི་ང་ཏང་ཏེ་དུས་སྐབས་ཤིག་ཡོངས་ང་ཏང་། དཔེ་བཏང་ན་དེ་རིང་ང་ཏང་ཚོད་ཉིད་སློབ་གྲྭའི་ཁོ་རང་ཏེ་བ་ཞུན་ངེ། མ་བདེན་པ་སེར་ཀ་ཡོང་བ་རག། ལ་དྭགས་རང་སྐྱོང་ཚོགས་པའང་ཁོང་དོན་རྩ་གུན་ལ་མ་ཧྲན་ཏེ་ནང་རྟགས་བཏང་དགོས་ཤེས་པིན། ཟི་ལ་ཨིན་ཏི་ཛ་མི་ཡ་ཌིས་ཊྲིཀ་གུན་བརྒྱུད་དེ་ཁོང་ངང་བཏང་དགོས་ཤེས་ཡོད་པིན། ཡུ་ཊི་ཨེཌ་མི་ནིས་ཊྲེ་ཤན་ལ་མ་ཁག་ཆེན་མོ་ཡོད་པིན། ཨི་དོན་རྩ་གུན་སེལ་ཅེས་སི་ཕི་ཡ་ཁོང་རང་ང་ཏང་ཟེར་མ་དགོས་ས་ང་ཏང་རྩོད་མ་དགོས་ས། ང་ཏང་ཁྲོམ་སེ་ན་བིང་མ་དགོས་ས། ཁོང་ང་ཏང་ཨི་དོན་རྩ་གུན་སེལ་ཅེས་སི་ཕི་ཡ་ང་ཏང་བརྩོན་འགྲུས་ཅོ་དགོས་ཤེས་ཡོད་པིན། ཏེ་བོ་དཔེ་ཅིག་ཨིན་ནོག། དེ་རིང་ངེ་ཞེ་ཚང་མ་མང་པོ་ཐུགས་རྒྱུས་མེད་འགྲོ། གོ་མ་གོ་མ་ང་ཏང་ཌིམ་ཊུ་བི་ཡུ་ནི་ཝར་སི་ཊི་ང་ཏང་མཚན་ཉིད་སློབ་གྲྭ་ཁང་གྱུར་ཏེ་སྟིང་ནེ་ཨི་སློབ་ཕྲུག་གུན་ལ་ཅི་དཀའ་ངལ་བར་དོ་ཞིག་སོང་། མ་ཐད་པོ་ཡོད་པིན་ཡང་ཌིམ་ཊུ་བི་ཡུ་ནི་ཝར་སི་ཊི་ང་ཏང་སྟེ་ཊས་ཐོབ་ཅེས་པོ་ང་ཏང་མ་ནེ་དུས་རྒྱུན་རིང་ཞིག་ནེ་ང་ཏང་ཚང་མའི་རྩོད་པ་ཨིན་པིན་ང་ཏང་། ཏེ་བོ་གྲུབ་པ་ཅིག་ང་ཏང་མ་རེ་བ་ཅོས་ཀི་ང་ཏང་མཚན་ཉིད་སློབ་གྲྭ་ཁང་པོ་ཏེ་ནེ་ང་ཏང་བདེན་པ་ཌིམ་ཊུ་བི་ཡུ་ནི་ཝར་སི་ཊི་ང་ཏང་ཚད་ཐོབ་པ་ནེ་ཕར་ལ་མ་ནེ་ད་ཡར་རྒྱས་མ་ཆེན་མོ་ཆེན་ཟེར་ཁན་བོ་ང་ཏང་ལོ་ལྔ་བུད། ལོ་ལྔའི་ནང་ང་ཏང་ཅི་ཚིར་ཀ་ནང་བཞིན་ང་ཏང་ཨི་བོ་ཡུ་ནི་ཝར་སི་ཊི་སྟེ་ཊས་གྲུབ་སྟེ་ལག་ལེན་ལེ་ན་ཁྱོངས་ཏེ་ང་ཏང་ཨི་བོ་ཚད་ཅིག་ག་ལེབ་བོ་ཤེས་ཡོད་པིན། ཏེ་བོ་མ་ནེ་མ་ལེབ། དེ་རིང་ཡ་པེས་ཀ་ཟུག་སོང་ཞུ་ན་ངེ་ཤ་ཡད་ང་ཨི་ནང་ན་མ་རྣམ་རྟོག་ཆེན་མོ་ཞིག་ང་ཏང་ཡོང་བ་རག། ཚང་མ་ཐུགས་རྒྱུས་སུ་ནོག། ངེ་ཐུབ་རང་ང་ཏང་ལ་དྭགས་སི་ནང་ཡུ་ནི་ཝར་སི་ཊི་གོ་མ་ཀ་ལས་ཊར་ཡུ་ནི་ཝར་སི་ཊི་གཉིས་གཉིས་ཕེས་ང་ཏང་ཡོད་རུ། ཇམ་མུ་ཨེན་ཀ་ཤི་མིར་ཡུ་ནི་ཝར་སི་ཊི་ང་ཏང་ཀ་ལས་ཊར་ཅིག་ཕེས་སི་ཀ། ཏེ་སྟིང་ནེ་ཇམ་མུ་ཡུ་ནི་ཝར་སི་ཊི་ང་ཏང་ཀ་ལས་ཊར་ཅིག་ཕེས་ང་ཏང་ཡི་ཀ། ཏེ་སྟིང་ནེ་ང་ཏང་ལ་དྭགས་ཡུ་ནི་ཝར་སི་ཊི་ཁྱབ་བསྒྲགས་ཅོས་ང་ཏང་། མདང་ངེ་ཐུབ་རང་ང་ཏང་སིན་དྷུ་ཡུ་ནི་ཝར་སི་ཊི་ཟེར་ཏེ་ང་ཏང་སེན་ཊྲལ་ཡུ་ནི་ཝར་སི་ཊི་ཁྱབ་བསྒྲགས་ཅོས་ང་ཏང་། མཚན་ཉིད་སློབ་གྲྭ་ཁང་ང་ཌིམ་ཊུ་བི་ཡུ་ནི་ཝར་སི་ཊི་སྟེ་ཊས་པོ་ང་ཏང་2016འི་ནང་ང་ཏང་བཏང་། ཨི་ཡུ་ནི་ཝར་སི་ཊི་མདང་ཁྱབ་བསྒྲགས་ཅོ་མ་ཚར་ར་ཨི་རུ་བི་སི་ཡང་ལེབ་དུག་ང་ཏང་། རེ་ཇིས་ཊ་ར་ཡང་ལེབ་དུག་ང་ཏང་། ཀོན་ཊྲོ་ལར་ཨོཕ་ཨེག་ཛེ་མི་ནེ་ཤན་ཡང་ལེབ་དུག་ང་ཏང་། ཅི་ཡ་མཚན་ཉིད་ལ་ང་ཏང་ཏེ་ཟ་ནེ་ཌིམ་ཊུ་ཡུ་ནི་ཝར་སི་ཊི་ཁོང་ང་བཏང་སྟེ་ལོ་ལྔའི་ནང་ཁུ་ང་ཏང་བི་སི་ཡི་ཀ་ཅི་ཡ་མ་བཏང་སྐྱག་ང་ཏང་། ཅི་ཡ་ང་ཏང་རེ་ཇིས་ཊར་བོ་ང་ཏང་ཨེ་པོན་མ་སོང་ཀ་ང་ཏང་། ཅི་ཡ་ཨི་ལས་པོ་ཚང་མ་དྲང་པོ་ནང་ཉེ་པོ་འགྲུལ་ཅེས་སི་ཕིའ་ཚད་དང་ཉམ་པོ་ཁྱོང་ཅེས་སི་ཕིའ་ལས་བྱེད་པ་ཚང་མ་ཅི་ཡ་མ་བཏང་སྐྱག་སི་ཨེ་བི་ཨེས་ལ། དེ་རིང་ཁྱོད་ཅག་སེན་ཊྲལ་ཡུ་ནི་ཝར་སི་ཊི་ཁྱབ་བསྒྲགས་སོང་མ་ཅོ་ཉན་ན་ན། ཅེ་བ་མང་པོ་པེ་ནེ་བཏང་ཉན་ན་ན། ལ་དྭགས་ཡུ་ནི་ཝར་སི་ཊི་མི་ཀ་ཏེ་ན་མ་ལ་བི་སི་ནང་ལས་བྱེད་པ་གུན་ཁྱོང་ཉན་ན་ན། སི་ཨའི་བི་ཨེས་ལ་ཏེ་ཚད་མི་བཏང་ཅེས་སི་དོན་དག་ཅི་ཨིན་ང་ཏང་དྲི་བ་ཅོ་དེ་རིང་ང་ཏང་། ཡི་སི་རིབ་སི་ཨའི་བི་ཨེས་ཅིག་པེ་མན། ཡོ་ང་ཏང་ལ་དྭགས་པ་ཚང་མ་ནང་མེད་ཏིན། ང་ཏང་ངོ་རྟགས་ཤིག་ཅེས། ང་ཏང་ཐོབ་པོ་ཟེར་ན་མི་བཏང་ཅེས། ང་ཏང་མི་རིགས་མེད་ཁན་ཅོ་ཅེས། ཏེ་བོ་ང་ཏང་ཚང་མ་མཁྱེན་དགོས། ང་ཏང་འི་མཚན་ཉིད་སློབ་གྲྭ་ཁང་ཅིག་ཏེ་ང་ཏང་ཐོར་ས་མན་དེ་རིང་། བདེན་པ་ངས་མཚན་ཉིད་སློབ་གྲྭའི་ཉེ་ཞའི་སློབ་ཕྲུག་ཚང་མ་ངས་ལ་དྭགས་པ་ཚང་མ་ཉིད་ཚ་བཅུག་སྟེ་དེ་རིང་འི་ཀ་ཉེ་ཞའི་ང་ཞའི་ཚང་མ་ཁྱོང་ང་མཛད་དེ་འི་ཀ་ཁྱོང་ཅེས་པ་ཐུགས་རྗེ་ཆེ་ཞུ་བ། དེ་རིང་འི་མཚན་ཉིད་སློབ་གྲྭ་ཁང་ང་ཅི་དཀའ་ངལ་བར་དོ་རེ་གྱོ་དག་ས་གུན་ལ་མོལ་ཁན་གུན་ནེ་མོལ་ལ་མཛད། ཅིག་ད་ང་ཏང་ལག་ཁྱེར་གུན་ལ་ངོས་ལེན་མེད་ཁན་ང་ཏང་མཚན་ཉིད་འི་ཌིམ་ཊུ་བི་ཡུ་ནི་ཝར་སི་ཊི་ཚད་ཐོབ་པ་ནེ་ཕར་ལ། ཏེ་བོ་ད་སྤེ་ར་ཆུང་ངུན་ཅིག་ཨིན་ནོག། ཀ་བོ་མ་ཕྲུ་གུ་ནི་ཕེ་མ་སྐ་ལ་ཆེན་མོ་ཅིག་ཨིན་པིན། ད་ཟེར་ཅེས་ལ་ཏེ་བོ་སེལ་ཏེ་ཡོད་ཟེར་ར་ནོག་ང་ཏང་། ཏེ་དང་ང་ཏང་ཏེ་ནེ་སཾ་སྐྲྀཏ་ཡུ་ནི་ཝར་སི་ཊི་ནང་ང་ཏང་རི་ཨེ་ཕི་ལི་ཨེ་ཤན་ཅོ་གོས་ཏེ་ཀ་སྐོར་ལ་དག་ས་ང་ཏང་དཔལ་ལྡན་ནེ་འི་ཀ་མོལ་ལ་རག། བདེན་པ་ཏེ་བོ་མཇ་བུ་རི་ནང་ང་ཏང་ཨེ་ཕི་ལི་ཨེ་ཤན་ལེན་གོས་ང་ཏང་། ཏེ་བོ་སྟན་ཇི་ཅན་ནེ་ཨེ་ཕི་ལི་ཨེ་ཤན་ལེན་ཏེ་མ་ནོག་ང་ཏང་། ཅི་ཞུ་ན་ང་ཏང་འི་བོ་པོསྟ་ཕེག་ཊོ་ང་ཏང་འི་བོ་ངོ་རྟགས་པ་ངོས་འཛིན་ཅོ་ཁན་ནི་ཡང་བོར་ཅིག་ཀ་བོའང་མེད་ཀ་ང་ཏང་། ཏེ་བོའི་ཐོག་ག་ངས་ལེཕ་ཊེ་ནེན་ག་ཝར་ནར་ཀམ་སེ་ཀམ་འི་བསྟོད་པ་ཕུལ་ཨིན། ཁོང་བདེན་པ་ཁོང་རང་ཐོག་ནེ་འི་བོ་མ་ཧན་ཏེ་སྟོན་ན་མཛད། ལེཕ་ཊེ་ནེན་ག་ཝར་ནར་རེ་སྟོན་ན་མཛད་འི་བོ་རྒྱལ་ལ་ཅོས་ཏེ། ཏེ་ནེ་ང་ཏང་ཚང་མ་འི་ཀ་ཚང་མ་བསྟུན་ཏེ་ང་ཏང་ཚང་མས་དེ་རིང་འི་དོན་ས་བོ་སྒྲུབ་ང་ཏང་། ཅི་ཞུ་ན་སཾ་སྐྲྀཏ་ཡུ་ནི་ཝར་སི་ཊི་ཨེ་ཀ་ཌེ་མིག་ཀའུན་སིལ་ལི་ནང་དང་ 28 ཏེ་ཞག་ཇུ་ལའི་དང་ཁོང་མི་ཊིང་སོང་སྟེ་ད་འི་ལག་ཁྱེར་རེ་སྐོར་བ་ཤད་ཁོང་ཨུ་ཏར་མ་དྷྱ་མ་ནང་པུར་བ་མ་དྷྱ་ཉིས་ཀའི་ཏེ་བོ་ད་སེལ་ཏེ་ཨིན་ཏིག་འདུག་ང་ཏང་། ད་ཏེ་བོའང་ད་རུང་ང་ཏང་ལག་ག་མ་ལེབ་མ་ནོག། ཨིན་ནའང་ཏེ་ནེ་དག་ས་ཕྲུ་གུ་ནི་ཀ་ང་ཏང་དག་ས་ཁོང་རང་དཀའ་ངལ་མང་པོ་སྒྲུབ་པ་དང་འི་ཕྲུ་གུ་ནི་མང་པོ་ཞིག་ང་ཏང་ཏེ་ལག་ཁྱེར་བོ་ཐོབ་ན་ཁོང་དོན་དག་སྒྲུབ་ཡོད་ཀ། ཁོང་འི་ཀ་བིང་འོ་ཤེས་མེད་ཀ། ང་ཏང་ཕི་ཡ་ཀུ་ཅོ་དང་དྷར་ན་བཏང་འོ་ཤེས་མེད་ཀ། ཨིན་ནའང་ཏེ་ཕྲུ་གུ་ལ་ངས་བསྟོད་པ་ཕུལ་ཨིན་ངས། ཁོང་དེ་རིང་ནམ་ཚུགས་པ་འི་ཀ་བི་སི་མི་ལེབ་ཏེ་ཏེ་ཚུགས་པ་ཁོང་འི་ངོ་རྒོལ་བོ་བོར་ཨིན་མོལ་ཏེ་ང་ཏང་ཁོང་ཁྱབ་བསྒྲགས་མཛད་དེ་ང་ཏང་ལ་དྭགས་པ་ཚང་མ་མིག་ཚ་ཏོག་ད། འི་ཕྲུ་གུ་ན་ཏེ་ཙམ་ཞིག་སྤོབས་པ་ཡོད་ན་ཁོང་ཏེ་སྤོབས་པ་ཅག་གོས་ས་ང་ཏང་། ང་ཏང་ཁོང་ང་རོགས་ཅོ་མ་གོས་ས། དེ་རིང་བདེན་པ་དེ་རིང་ང་ཏང་རེ་བ་ཅོ་ཨིན། ཀི་ཡུ་ཊི་ཨེཌ་མི་ནིས་ཊྲེ་ཤན་ཁོང་ཚང་མས་ཏེ་རང་ཉམ་པོ་ཉམ་པོ་ང་ཏང་ཧྲི་ཏེ་དབུ་སྐྱོང་ཡོད་ཀྱག། ང་ཏང་ཅའི་ང་ཏང་མེམ་བར་ཨོཕ་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་བཞུགས་སེ་འགྲོ། ཧིལ་ཀའུན་སིལ་ལི་ང་ཏང་ཅི་ག་ཨིན་འགྲོ། ཧིལ་ཀའུན་སིལ་ནང་འི་གུན་ང་ཏང་མི་མང་སི་འཐུས་མི་ཚོགས་པ་ཨིན་ནོག། ལ་དྭགས་སི་ཀ་སེག་ཤན་ཅིག་ང་ཏང་ཙ་པིག་ཞིག་དཀའ་ངལ་ཡོད་ན་ཏེ་བོ་ན་ཁོང་ཚང་མ་མ་ནེ་བིང་སྟེ་ཁོང་རང་ངོས་ནེ་ཤོག་སྟེ་བ་འི་གུན་སེལ་ཅེས་སི་ཕི་ཡ་ཡོང་གོས་པ་ང་ཏང་། ཁོང་ང་ཞུ་བ་ཕུལ་མ་གོས་པ་ང་ཏང་། ད་ཐུགས་བསམ་སལ། འི་གུན་ང་ཏང་ཉེ་ཞ་རང་ཁག་ཨིན་ནོག་ང་ཏང་། ཉེ་ཞ་རང་ཁག་ཨིན་ནོག་ཡོ། ཅང་ཉེ་ཞ་རང་ཞུ་བ་ཕུལ་གོས་ཤེས་མེད་ཀྱག་ང་ཏང་། དེ་རིང་ཕྲུ་གུ་ན་ཁོང་ཁྲོ་ཡོད་ཀྱག་ཡོང་གོས། དེ་རིང་བདེན་པ་དེ་ནེ་དག་ས་ང་ཏང་སྔུན་ལ་མོལ་ལ་རག་ད་ཐོ་རེ་ལག་ཁྱེར་བོ་ང་ཏང་ངོས་ལེན་ཆ་ནང་། དེ་རིང་དག་ས་ང་ཏང་ད་གོ་ནོས་མང་པོ་སྐང་ཅེས་སི་ཕི་ཡ་དག་ས་ང་ཏང་ཨར་མི་ནང་ང་ཏང་ཆ་ཀྱག། པེ་ར་མི་ལི་ཊ་རི་ནང་ཆ་ཀྱག་ང་ཏང་། པུ་ལིས་སི་ནང་ང་ཏང་ཆ་ཀྱག་ང་ཏང་། ཏེ་ན་ང་ཚོར་ཅེས་ལ་དང་ཏེ་ནེ་ང་ཏང་པུ་ལིས་སི་ནང་ཡང་རི་ཀྲུཊ་མེནཊ་མང་པོ་སོང་ཀྱག་ང་ཏང་། ཏེ་ན་ང་མཚན་ཉིད་སློབ་གྲྭ་ཁང་ནེ་ང་ཏང་ཧའི་ཡར་སེ་ཀེན་ཌ་རི་དང་ང་ཏང་ཅི་ག་པུར་བ་མ་དྷྱ་མ་ཞིག་ཅུ་ཟེར་ང་ཏང་ཡུ་ཧ་ལེ། པུར་བ་མ་དྷྱ་མ་ཁུར་ཏེ་རང་ཡང་སྐུལ་ལམ་འགྲོ་ནུ་ལ་སྐྱོད་ཀྱག། ཡང་སྐུལ་ཚང་མའི་ནང་ཁོང་ལེན་ཀྱག། འཛིན་གྲྭ་12སི་ལག་ཁྱེར་ཁོང་ཏེ་ནེ་ལེན་ཀྱག། ད་ཅི་ཟེར་ན་བཅུ་པ་མེད་ཅེས་སོ་ས་ཏེ་སློབ་གྲྭ་ཁང་ལ་འཛིན་གྲྭ་12སི་བང་བཏང་ཉན་ན་མི་ཏེ་ངོས་ལེན་ཅོ་མི་འདུག་ལོ་ལེ། དང་མང་པོ་ཏེ་ན་མཐར་སྐྱེལ་སོང་སྟེ་ཁོ་སེ་ལེག་ཤན་ནང་སོང་སྟེ་ཡོད་ཀྱག། ལིན་ཁོང་ཨ་ཏེ་ཨེ་པོའིནཊ་མེནཊ་ཆ་ཉན་ན་མི་འདུག་ལོ་ལེ། སོག་པ་ཀ་ཕྲུ་གུ་ང་ལ་མཚན་ཉིད་ནེ་བིང་སྟེ་ཡབ་ལོ་སློབ་གྲྭ་ཁང་ལ་སོང་སྟེ་ད་ཏེ་ན་རྙོག་དྲ་བོ་སུ་རིག་ང་ཏང་ཀོ་ལེཇ་ལ་སྐྱོད་དེ་ན་ཀོ་ལེཇ་ལ་ལག་ཁྱེར་ཡོད་ནང་ཨའོ་ཏེ་ཟ་ནེ་ང་ཏང་ཨིན་ན་ 2019 ནེ་ཕར་ལ་ང་ཏང་16 ནེ་ཕར་ལ་བིང་ཁན་ལ་ཏེ་རྙོག་དྲ་ཐོ་རེ་ཡོ་བིང་ཅེས་ཨིན་ནོག་ང་ཏང་། སོང་པ་ང་ཏང་རེ་བ་ཅོན་དག་ས་ཉེ་ཞ་མོལ་ཁན་ནང་བཞིན་སིར་བི་ང་ཏང་ལག་ཁྱེར་བོ་ང་ཏང་ཅི་ག་ངོས་ལེན་ཅོ་ཅེས་ཅིག་པོ་མ་ནོག་ང་ཏང་། ལོ་གཉིས་ང་ཏང་ཕྲུ་གུ་ཚང་མའི་སྐོར་ལ་སོང་ཀྱག། ཨི་ཟུག་ད་ང་ཏང་ཤད་ལེཕ་ཊེ་ནེནཊ་ག་ཝར་ནར་ནང་ཡང་ང་ཏང་ཨེམ་པི་ནང་ཁོང་ཚང་མའི་ཁྱབ་བསྒྲགས་ཅོས་པིན། ཨི་ལོ་གཉིས་པོ་ང་ཏང་ཝེབ་ཅན་ཟེར་ཁན་ང་ཏང་ཅི་ཟེར་ན་ལོའི་ཚད་ཅིག་ཡོང་ང་ནོག། ཀ་བོ་ཨོ་ཝར་ཨེཇ་ཆ་ན་ང་ཏང་ཏེ་ནེ་ཨི་གོ་ནས་གང་ཅེས་ཟེར་ན་ང་ཏང་ཐུགས་ཉན་ན་མ་ནོག་ང་ཏང་། ཏེ་བོ་ད་ཆ་གོས། ཨིན་ནའང་ཏེ་ནེ་ཨི་ལག་ཁྱེར་རེ་ངོ་བསྟན་པོ་ཏེ་ནེ་ཕར་ལ་གོ་མ་ནེ་ཕར་ལ་ང་ཏང་ཆ་གོས་སུ་པང་ཏེ་བོ་ང་ཏང་ཁག་ཅིག་ཨིན་ནོག་ང་ཏང་། སོང་པ་དེ་རིང་མ་མང་པོ་མི་ཞུ། བདེན་པ་དེ་རིང་ཉེ་ཞ་རང་ཚང་མ་དེ་རིང་འོ་བརྒྱལ་རྣམས་ཏེ་ཉི་མ་23སོང་སྟེ་ནོག། ད་ང་ཏང་གྲབས་སོང་ཁན་ནང་བཞིན་ཏེ་ནེ་མ་མགྱོགས་པ། ང་ཏང་ནང་པའི་ཚོགས་འདུ་དགོན་པའི་ཚོགས་འདུ་ང་ཏང་ཆོས་ཚོགས་ཚང་མ་ཡང་ཚང་མ་རོགས་ཡིན་ནོག། མ་ཚད་པ་ཉེ་ཞེ་ཏེ་ག་འདི་ཞག་ཀར་གིལ་ལི་ང་ཏང་དབུ་སྐྱོང་མང་པོའང་སྐྱོད་དེ་ཉེ་ཞ་རང་མཉམ་པོ་ཐུག་སྟེ་ཁོང་ཕྱོགས་སྐྱོར་ང་ཏང་སྔོན་ཆུ་བ་མཛད་ཏོག། སོང་པ་སང་ང་ཏང་རེ་བ་ཅོན་མ་མགྱོགས་པ་ང་ཏང་ཆ་གོས་ན་ལྡི་ལི་ཡ་སོང་སྟེ་ཏེ་ནེ་ང་ཏང་ཨི་ཝའིས་ཅན་སེ་ལར་ནང་ཏེ་གུན་ནི་ང་ཏང་ཨེ་པོའིན་མེནཊ་ཆ་ཅེས་པོ་ཨིན་འགྲོ། ཏེ་སྐོར་ལ་མ་མགྱོགས་པ་ང་ཏང་བརྩོན་ཨིན། ཏེ་ང་ཏང་དེ་རིང་ཨི་ལེ་བ་ཟར་རི་ཀ་ནེ་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ལ་ང་ཏང་ཞུ་བ་ཕུལ་ཨིན་ལེ། ཟླ་གཅིག་གི་ནང་ང་ཏང་ཡུ་རུ་མ་ལེབ་ན་ཏེ་ནེ་ང་ཏང་ཟླ་གཅིག་གི་ནང་ཏེ་ནེ་ང་ཏང་བ་ཟར་གང་མི་བིང་སྟེ་ཏེ་ནེ་ང་ཏང་ཅ་ཧེ་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ལ་གེ་རའོ་བཏང་གོས་ཨིན། ཅ་ཧེ་ཁོང་ང་ཏང་ལས་མི་ཆོག་ཧག་ཉན་ཨིན། ཀ་ཟུག་ཉེ་ཞ་ར་སློབ་ཕྲུག་ཚང་མ་དེ་རིང་ཚར་གཉིས་སློབ་གྲྭ་ཁང་ཧོས་ཀ་ནེ་ལས་བྱེད་པ་གུན་ནང་ཁུ་བ་ཆ་མ་ཆུ་བ་ཡོད། ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ཚང་མ་ང་ཏང་སྐར་ཏེ་བོར་ཨིན་ང་ཏང་། ཟླ་གཅིག་ནང་ཁུ་བ་ཉེ་ཞ་རང་ཚང་མས་ཡུ་མ་ཆོ་ན་ང་ཏང་ཚང་མའི་ཐུགས་ཡིད་ལ་བོར་ར་མཛད། དེ་རིང་ཨོ་གསྟ་སི་ཚེས་ 17། ཨོ་གསྟ་སི་སེབ་ཊེམ་བར་རི་ཚེས་ 17 ཚུགས་པ་ང་ཏང་རེ་བ་ཅན་ཉེ་ཞ་རང་ཚང་མས་བརྩོན་འགྲུས་མཛད་དེ་བི་སི་ཡ་རེ་ཇིས་ཊར་ཅིག་ཀར་མེད་ཏི་ཀ་ཡོངས་ཏེ་ཚར་གཉིས་སློབ་གྲྭ་ཏེ་དཀའ་ངལ་ཀ་བོའི་ཕི་ཡ་དེ་རིང་ཕྲུ་གུ་དག་ས་ང་ཏང་ཨི་ཟུག་དཀའ་ངལ་བར་དོ་ཁུར་རད་ལེ། ཁོང་ངི་རྙོག་དྲ་བོ་སེལ་ཏེ་ཨིན་ནང་ད་ཏེ་བོ་གྲུབ་སྟེ་མ་ནེ་ཁོང་ཚང་མ་དུག་ཅེ་མན་མོལ་ཀ་ནེ་ཁོང་ཁྱབ་བསྒྲགས་མཛད་དེ་ནོག་ལེ། ཟླ་གཅིག་གི་ནང་ཁུ་ང་ཞེ་རེ་བ་ཅན་ཏེ་ནེ་ཏེ་བོ་ང་ཏང་གྲུབ་ཨིན་ཟེར་ཏེ། ཏེ་བར་ལ་ང་ཞེ་ཏེ་ནེ་བར་བར་ང་ཞེ་ཨི་ཏུ་སྐུལ་ཨིན་དུག་ཅེས་ཨིན་ང་ཞེ། ནང་པའི་ཚོགས་འདུ་ང་ཏང་ཆོས་ཚོགས་ཚང་མ་ཕི་ཏེ་དབུ་སྐྱོང་ཚང་མས་ང་ཏེ་བར་བར་ང་ཞེ་ཨི་ཏུ་སྐུལ་ཨིན་དུག། ཟླ་གཅིག་ཚུགས་པ་གལ་ཏེ་ཏེ་ན་ང་ཏང་ལས་སྲིད་ཅིག་མ་གྲུབ་ན་ད་ཡང་མང་པོ་ང་ཏང་མི་སྲིང་། ཉེ་ཞ་རང་རོགས་ལ་ང་ཞེ་ཚང་མ་ཐག་ཆོད་དེ་བིང་ཅེས་ཨིན་ང་ཏང་། ཚང་མ་ཡེ་ལ་དྭགས་སི་མི་མང་ཚང་མ་ཞུ་བ་ཕུལ་ཨིན། བདེན་པ་ཚང་མས་ཡུ་སི་རི་ཡས་ལི་ལེན་ན་མཛད། ཨི་སློབ་ཕྲུག་ཅིག་པའི་དཀའ་ངལ་མ་ནོག་ང་ཏང་། ཨི་ལ་དྭགས་སི་ང་ཏང་མ་འོངས་པའི་ཕི་ཡ་ཡོང་ཅེས་ས་ནེ་མི་རིགས་གུན་ནི་ཕི་ཡ་མ་ང་ཁག་ཅན་ང་ཏང་ཨི་དོན་ས་ཞིག་ཨིན་ནོག་ང་ཏང་། ངས་ཏེ་བོའང་ཞུ་བ་ཞེས་ཏོག་དག་ས་ང་ཏང་། ཨི་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི་ང་ཏང་ཚང་མ་ཐུགས་རྒྱུས་སུ་གོ་མ་ང་ཏང་ཚར་གཉིས་ཏེ་རྙོག་དྲ་བོ་བིང་ཟ་ནེ། ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི་ང་ཏང་ཨི་ངོས་ལེན་བོ་མི་ཆ་ཁན་བོ་ང་ཏང་ཁྱབ་བསྒྲགས་ཆ་ཅིག། ཏེན་ན་མ་ལ་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི་ཨེ་ཇུ་ཀེ་ཤན་ཌི་པཱརޓ་མེནཊ་ནི་ཁོང་ཨོར་ཌར་ཅིག་ཕིངས། ཀ་བོའི་ནང་ཁོང་ཏེ་བོ་ཟེར། ཀི་དག་ས་ཚང་མ་ཐུགས་རྒྱུས་སུ་ནོག་ང་ཏང་ཚར་གཉིས་སློབ་གྲྭའི་ནང་ང་ཏང་ཨེ་ཕི་ལི་ཡེ་ཊེཌ་དགོན་པ་སྐུལ་ 52 ཞིག་ཡོད་ཀ་ང་ཏང་། སིརཕ་ང་ཏང་ལ་དྭགས་ཤིག་པའི་ནང་མན་པ་ང་ཏང་ཇམ་མུ་ཀ་ཤི་མིར་ཡང་ཁག་ཅིག་ན་ཡོད་ཀ། ཧི་མ་ཅལ་ལི་ཁག་ཅིག་ཡང་ཡོད་ཀ། ཏེ་སློབ་གྲྭ་ཁང་ཚང་མ་བིལ་ཀུལ་མེད་ཁན་ཅོས། མེད་ཁན་ཅོ་གོས་ཨིན་བན་ཅོ་གོས་ཨིན་ཟེར་ཏེ་ཁོང་ཨོར་ཌར་ཕིངས་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི་ལེ། ཏེ་ན་ཉམ་པོ་ཉམ་པོ། ཏེ་ན་ཉམ་པོ་ཉམ་པོ་ཏེ་སློབ་གྲྭ་ཁང་ངི་ནང་སིལ་ཁན་གུན་ནི་ལིསྟ་གཏོང་ཟེར་ཟེར། ཧབ་ཏ་ཅིག་ཉི་མ་ 10འི་ནང་ཁྱོད་ཞེ་ལིསྟ་བཏང་གོས་ཨིན། ཏེ་ཕྲུ་གུ་ཚང་མ་ཚར་གཉིས་སློབ་གྲྭ་ཁང་ནེ་ཕིངས་ཏེ་གོར་མེནཊ་ནང་ཡ་སྒེར་རི་ཡང་སྐུལ་གུན་ན་བཏང་ཟེར་ཏེ། ཨི་བེ་ཀ་ཉེ་ཞ་ཚང་མ་མཁྱེན་གོས་ཅི་ནི་ཡ་དྲག་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི། ཨི་བོ་ཤིག་ཅེས་སི་ཕི་ཡ་ཅིག་ཨོར་ཌར་ཕིང་ཅེས་ཡོད་ན་ཁོང་གི་ཏུས་འཕྲོ་བརླག་མ་བཏང་གན་ཊ་ཁ་ཅིག་ཨིན་ན་ཉི་མ་ཁ་ཅིག་ཨིན་ན་ཏེ་ཨོར་ཌར་ཕིངས། དེ་རིང་ཉེ་ཞ་རང་གོ་ཤེས་ཅན་པོ་སྐྱོབ་ཅེས་སི་ཕི་ཡ་ཅིག་ཆོག་སྐྱོ་དེ་ཁོང་ལ་ཞིག་ཅོ་གོས་ཤེས་ཨོར་ཌར་ཅིག་ཕིང་གོས་ཤེས་ན་དེ་རིང་ཚུགས་པ་ང་ཏང་མ་ཕིང་ཡ་ནོག། ལེཕ་ཊེ་ནེནཊ་ག་ཝར་ནར་རི་ཁོ་རང་ཅི་ག་ཆུ་བ་འགྲོ། ལེ་ཀིན་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ཚང་མ་ང་ཏང་ཨི་ཀ་ཁོང་ཆོག་སྐྱོར་མ་ཚད་མ་ནི་ཨི་བ་མ་བེབས་ཅོ་རུ་ང་ཏང་ཨི་བ་ནང་མེད་ཅོ་རུ་ང་ཏང་། འོ་ཨིན་ནེ་ཀ་ནེ་ཧ་གོ་ནོག། ཨིན་ནེ་ཀ་ནེ་ང་ཏང་ཧ་གོ་གོས། ཤིག་ཅེས་སི་ཕི་ཡ་ཨོར་ཌར་གུན་ཏེན་ན་མ་ལ་ཅི་ཡ་ཕིངས་ཀ། ཁོང་ངི་མན་སིག་ཏ་ཅི་ནོག། ཁོང་ངི་ཏོ་ཅི་ག་ཅི་ཡོད་ཀ། སེམས་པའི་ནང་ཅི་ཡོད་ཀ་ང་ཏང་། དགོན་པ་སྐུལ་ཨེ་ཕི་ལི་ཡེ་ཊེཌ་ཚང་མ་བན་ཅོ་ཨིན། ཅི་སློབ་སྦྱོང་ཐོབ་པ་ཀ་ང་ཏང་དག་ས་ཚང་མས་བར་བར་མོལ་ལ་ཟེར། ཚར་གཉིས་སློབ་གྲྭ་ཡང་སློབ་གྲྭ་ཁང་གུན་ན་འདྲ་ཅེས་མེད་ཀ་ང་ཏང་། བ་ཀུ་ལ་རིན་པོ་ཆེ་སྐུ་ཕྲེང་ 19པའི་མ་ཐུགས་བསམ་རྒྱ་ཆེན་མོའི་ཐོག་ནེ་པཎྜི་ཏ་ནེ་རུ་ནང་ཉམ་པོ་ཁོང་ཧ་གོ་སྟེ་ལ་དྭགས་པོ་ཁ་ཆུལ་ནང་ཉམ་པོ་བོར་ཏེ་ཨི་གུན་ནང་མེད་ཆའོ། ཏེ་བོ་ནང་ཏེ་ནེ་ང་ཏང་རིག་གཞུང་ཤེས་རིག་སྐད་ཡི་གེ་ང་ཏང་ངོ་རྟགས་ཏེ་བོ་སྐྱོབ་ཅེས་སི་ཕི་ཡ་ང་ཏང་ཨི་ཚར་གཉིས་པོ་ང་ཏང་ཕེ་ཀ་ང་ཏང་སྤྱི་ལོ་ 1959འི་སྟིང་ནེ་བོད་དེ་ཀ་རྒྱ་ནག་གི་དམག་ཁྱོངས་ཏེ་བོད་དེ་རང་དབང་རང་བཙན་མེད་ཁན་ཅོས་ཏེ་སྟིང་ནེ་ཨི་ཚར་གཉིས་དེ་སློབ་གྲྭ་བོ་ང་ཏང་ལ་དྭགས་དང་ཧི་མ་ལའི་རི་ལྗོངས་སི་ནང་ཡོད་ཁན་ནི་ནཱ་ལེནྡྲ་ང་ཏང་ལུགས་སི་ང་ཏང་ཚང་མའི་ཕི་ཡ་ཚང་མའི་སང་ཁག་ཅན་ང་ཏང་ཅིག་ཡ་ཨིན་པིན་ང་ཏང་། ད་ཏེ་བོ་ང་ཏང་ཤིག་ཅེས་ཞུ་བ་ན་ཀ་ཟུག་ཅོས་ཏེ་ནོག་ང་ཏང་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ཏེ་བོ་ནི་ཧ་མ་གོ་ཨིན་ནོག་ཁོང་ངི། ཡ་བི་ན་ས་གཞི་ཞིག་ཡོད་དེ་ནོག། ང་ཏང་ལ་དྭགས་པ་ཚང་མ་ང་ཏང་ནང་མེད་ཅོ་ཅེས། ཅི་ཤེས་ཅི་ཤེས་དེ་རིང་ང་ཏང་ཚང་མ་གཅིག་སྒྲིལ་སོང་ད་ང་ཏང་ཨེ་པེགས་བོ་ཌི་ཡོད་དེ་ནོག། ང་ཏང་སི་ཊེ་ཊ་ཧུཌ་དགོས་ཡིན་ཟེར་ར་ནོག། ང་ཏང་སིགས་ཤེ་ཌུལ་ལི་སྲུང་སྐྱོབ་དགོས་ཡིན་ཟེར་ར་ནོག། འོ་ཡིན་ན་ཚང་མ་སྲུང་སྐྱོབ་བི་ཕིའ་ང་ཏང་དགོས་ཡིན་ཟེར་ཏེ་ནོག་ང་ཏང་། དེ་རིང་ཨི་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནེ་དེ་ཙམ་ཞིག་ཁོང་ང་ཅི་ག་མེད་ན་ང་ཏང་ལ་དྭགས་པ་གུན་ན་མིང་ནང་ཨི་བོ་ཅི་ག་ཅོ་ན་མ་བདེན་པ་དེ་ནི་ང་ཏང་ཚང་མ་མ་སྐྱོ་མེད་སྤེ་ར་མ་སོང་ས་ང་ཏང་། དེ་རིང་རེད་དང་ཞོར་ལ་ཟེར་དགོས་ཤེས་ཟ་རུ་རི་ས་མ་རག་ངེ། ཡུ་ཊི་ཨེཌ་མི་ནི་སི་ཊྲེ་ཤན་པོ་ཡུ་ཊི་སེ་ཊ་ཨབ་པོ་བི་རོ་ཀེ་རེཊ་ཁ་ཅིག་གི་ཧྲུལ་འདུག་ང་ཏང་། གཞུང་ངི་ལ་ཅི་ག་ཁུར་འདུག། རང་སྐྱོང་ཚགས་པ་ཀ་བོ་མི་མང་ང་ཏང་མི་མང་སེ་གདམས་ཀ་ནེ་ཐུས་ཏེ་ཡིན། དེ་ཕིའ་ང་ཏང་མ་མང་པོ་ང་ཏང་བརྩོན་འགྲུས་ཅོས་ཏེ་ང་ཏང་དཔའ་བོ་ཁ་ཅིག་རང་སྲོག་སལ་ཀ་ང་ཏང་དེ་སྟིང་ནེ་སྒྲུབ་ཀ་ནེ་ང་ཏང་ཅི་ག་ཡིན། དེ་ན་དེ་རིང་ང་ཏང་ལས་སྣེ་ཀ་བཞུགས་མཁན་ང་ཏང་སི་ཨི་སི་ཡིན་འགྲོ། ཨེག་ཛེ་ཀུ་ཊིབ་ཀའུན་སི་ལར་གུན་ཡིན་འགྲོ། ཉེ་ཞ་ཚང་མ་ཚེར་ཀ་ཡོང་དགོས་ཤེས་ཡོད་ཉེ་རང་དེ་རིང་། ཉེ་ཞ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་མ་མང་པོ་བསྟོད་འདུག་ང་ཏང་། ཉེ་ཞ་ར་དབང་ཆ་བོ་བཀོག་སྟེ་ཉེ་ཞ་ར་ཅི་ལ་སུན་ཅོ་དགོས་ཤེས་པིན་དེ་ཚང་མ་ཁོང་ཅོ་རུག། ཉེ་ཞ་དེ་བ་ནང་སྟག་ཆ་མི་རག། བདེན་པ་ནམ་ཚུགས་པ་ང་ཏང་ལ་དྭགས་སི་ནང་ཡུ་ཊི་གཞུང་སྲིད་པོ་མི་མང་སེ་གདམས་ཀ་ནེ་ཐུས་མི་ལ་ག་མེད་འགྲོ་ལེབ་མི་ལེབ། དེ་ཚུགས་པ་ང་ཏང་ལ་དྭགས་སི་ནང་སྲུང་སྐྱོབ་ང་ཏང་ཏན་ཏན་ཅིག་ཐོབ་ཟེར་མཁན་པོ་མ་ནེ་ཡོང་ཅེས་མ་ནོག་ང་ཏང་། ཨི་ཙོགས་སེ་ང་ཏང་ཕུགས་སེ་ནང་སྐྱོན་ཁྱོང་ཅེས་སེ་ཁོང་ལ་སི་རུང་ང་ཏང་ཅོན་ཆ་ཅེས་ནོག་ང་ཏང་། འོ་དེ་འོ་ན་ང་ཏང་དེ་རིང་ཁག་ཅན་ང་ཏང་རྩ་ཁྲིམས་མི་སྲུང་སྐྱོབ་ནང་ཨི་ཚང་མ་ང་ཏང་སོང་སྟེ་ནོག། ཨི་ཚང་མའི་འགྲོ་དོན་ནི་ནང་དེ་ནེ་མཚན་ཉིད་སློབ་གྲྭ་བརྟན་པོ་ཆ་ཅེས། ཌིམ་ཊུ་བི་ཡུ་ནི་ཝར་སི་ཊི་ཚད་མགྱོགས་པ་ནང་མགྱོགས་པ་སྒྲུབ་སྟེ་ལག་ལེན་ནང་ཁྱོང་ཅེས་པོ་ང་ཏང་ལ་དྭགས་པ་ཚང་མའི་ཕིའ་མ་ཁག་ཅན་ཡིན། སི་རིབ་མཚན་ཉིད་དེ་སློབ་གྲྭ་སློབ་སྦྱོང་ཅོ་མཁན་གུན་གཅིག་པོའི་ཕིའ་མན། ཁོང་ན་ལས་ཅོ་མཁན་དགེ་རྒན་ནང་ཁོང་ཕིའ་མན། དེ་བོ་སོང་པ་སང་དེ་རིང་མཚན་ཉིད་དེ་ཁོང་ངི་དཀའ་ངལ་བོ་ཕྱོགས་སྐྱོར་ལ་ཙམ་ཞིག་ང་ཏང་ལ་དྭགས་པ་ཚང་མ་བིང་བོ་ཤོད་པིན། དེ་རིང་ཡང་མང་པོ་ཞིག་སྐྱོད་མ་ཐུབ་ཏོག། ངའི་རེ་བ་ཅན་ཐོ་རེ་སྟིང་ནེ་ད་ང་ཏང་ཨི་བ་ཅོ་དགོས་སེ་སྡོམ་པ་ཆ་ན་དེ་ཟ་ནེ་དེ་ནེ་ང་ཏང་ཅིག་ཅིག་སྐུལ་ཅེས་སེ་ང་ཏང་ཁོང་ན་མཉམ་པོ་ང་ཏང་བིང་སྟེ་ང་ཏང་ཨི་ཀ་ཅི་ག་ཅོ་ཅེས་སེ་ཚང་མའི་དམ་བཅའ་མཛད་ལོ། ཚང་མ་ལ་ཡང་སྐྱར་དེ་ནེ་ཐུགས་རྗེ་ཆེ་ཞུ་ཡིན། དེ་རིང་ང་ཏང་ཚང་མ་ཨི་ཀ་ཐུགས་ས་མཛད་ཐུགས་ས་སྐྱོད་མཁན་གུན་ལ་དེ་ནང་ནང་དེ་ནེ་སློབ་ཕྲུག་ཚང་མ་ཉེ་ཞ་རང་འོ་བརྒྱལ་སྐྱོད། བར་དོ་སྐྱོད། ང་ཞ་ཚང་མས་བརྩོན་འགྲུས་ཅན་བསམ་ཉན་ང་ཏང་དོན་རྩ་གུན་སྒྲུབ་ཅེས་སེ་ཕིའ། ཡིན་ནའང་ད་ང་ཏང་ལག་ཁྱེར་རེ་དོན་རྩ་སྒྲུབ་པ་ཅིག་ཉི་མ་23ཉེ་ཞ་དྷར་ན་སལ་ཏེ་བཞུགས་སོག། དེ་ང་ཏང་ཐབས་བདེ་མོ་ཞིག་ཆ་ན་ང་ཏང་དོན་དག་སྒྲུབ་ཅེས་སེ་ལོ་ཁེལ་ཞིག་ཆ་ན་ཉེ་ཞ་རང་མ་མང་པོ་འོ་བརྒྱལ་ཞིག་མ་ནམ་ས་དེ་ཁག་ཚང་མ་ང་ཞའང་འོས་ཏེ་ང་ཞའི་ཁུར་ཡིན་ཟེར་ཏེ་དེ་བའི་ཀ་ལོ་ཁེལ་སྐྱོད་ན་བདེ་མོ་ཅོས་ཏེ་ཐོ་རེ་ང་ཏང་ཉེ་ཞའི་འོ་བརྒྱལ་བོ་ཉུང་ངུན་ཆ་ཅེས་སེ་ཕིའ་ང་ཏང་འབད་བརྩོན་ཅན། ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ།